ܣܒܒ ܡܪܢ ܐܠܘܟܘܢ ܪܒܐ ܢܒܝ̈ܐ ܘܡܠܟ̈ܐ ܣܝܡ ܠܗܘܢ ܕܚܙܝ ܗܘܘ ܡܢܕܝ ܕܐܚܬܘܢ ܒܚܙܝܐ ܝܬܘܢ ܘܠܐ ܚܙܐ ܠܗܘܢ، ܘܠܫܡܥܐ ܡܢܕܝ ܕܐܚܬܘܢ ܒܫܡܥܐ ܝܬܘܢ ܘܠܐ ܫܡܥ ܠܗܘܢ. ܗܐ، ܛܘܒܐ ܩܘܒܠ ܠܗܘܢ ܬܠܡܝ̈ܕܐ ܕܚܙܐ ܠܗܘܢ ܠܝܫܘܥ ܡܫܝܚܐ ܒܪܘܢܐ ܕܐܠܗܐ. ܥܝܢܝܗܝ ܒܚܙܝܐ ܝܗܘܘ ܡܪ̈ܢܐ ܦܝܫܐ ܒܣܝܡ̈ܐ، ܣܡܝ̈ܐ ܥܝܢܝܗܝ ܦܝܫܐ ܒܘܗܪܢܐ ܒܚܙܝܐ ܒܗܪܐ، ܟܪ̈ܘܢܐ ܦܝܫܐ ܡܙܘܚܡܐ، ܟܪ̈ܐ ܘܠܠ̈ܐ ܒܫܡܥܐ ܘܗܡܙܘܡܐ، ܫܦܝܠ̈ܐ ܘܣܩܛ̈ܐ ܒܚܕܪܐ، ܡܝ̈ܬܐ ܦܝܫܐ ܡܢܘܚܡܐ. ܐܕܝܘܡ ܐܚܢܢ ܡܫܝܚܝ̈ܐ، ܐܢ ܫܡܥܚ ܠܗܘܢ ܗܡܙܡܢ ܕܡܪܢ ܝܫܘܥ ܡܫܝܚܐ ܡܢ ܟܬܒܐ ܩܕܝܫܐ ܕܐܘܢܓܠܝܘܢ ܘܗܡܢܚ، ܫܪܝܪ̈ܐ ܝܢܐ ܐܢܝ ܗܡܙܡܢ̈ܐ. ܥܝܢܐ ܕܪܘܚܐ ܒܬ ܚܙܚ ܡܢܕܝ ܕܬܠܡܝ̈ܕܗ ܚܙܐ ܠܗܘܢ، ܒܬ ܫܡܥܚ ܡܢܕܝ ܕܬܠܡܝ̈ܕܗ ܫܡܥ ܠܗܘܢ. ܒܬ ܩܒܠܚ ܛܘܒܐ ܡܢ ܡܪܢ ܝܫܘܥ ܡܫܝܚܐ. ܐܝܢܐ ܓܪܓ ܩܪܚ ܠܗܘܢ، ܫܡܥܚ ܠܗܘܢ ܗܡܙܡܢ̈ܗ ܓܘ ܥܕܬܐ. ܠܐ ܪܚܩܚ ܡܢ ܥܕܬܐ ܕܝܫܘܥ ܡܫܝܚܐ. ܣܒܒ ܐܢ ܡܢ ܥܕܬܐ ܪܚܩܚ، ܡܢ ܝܫܘܥ ܡܫܝܚܐ ܪܚܩܚ. ܡܢ ܒܥܕ ܝܫܘܥ ܡܫܝܚܐ ܐܚܟܝ ܓܘ ܥܕܬܗ ܒܬ ܦܝܫܐ ܝܠܗ ܢܝܚܐ، ܦܝܫܐ ܝܠܗ ܡܘܠܦܐ. ܒܐܡܪܐ ܝܠܗ ܝܫܘܥ: ܐܢ ܡܚܘܒܝ ܝܬܘܢ، ܡܢܕܝܢ̈ܝ ܢܛܘܪܘܢ. ܐܝܢܐ ܗܘ ܕܠܐ ܡܚܒ ܠܝ، ܟܐ ܒܐܡܪܐ ܝܠܗ، ܗܪ ܗܘ ܕܠܐ ܡܚܒ ܠܝ، ܗܡܙܡܢ̈ܝ ܠܐ ܢܛܪ. ܐܗܐ ܗܡܙܡܢ ܕܫܡܥܝܐ ܝܬܘܢ ܠܐ ܝܠܗ ܕܝܝ، ܟܐ ܒܐܡܪܐ ܝܠܗ، ܐܠܐ ܕܒܒܐ ܫܘܕܪܢ. ܐܢ ܠܐ ܩܪܚ، ܠܐ ܫܡܥܚ ܓܘ ܥܕܬܐ ܗܡܙܡܢ̈ܐ ܕܐܠܗܐ، ܦܝܫܐ ܝܢܐ ܗܘܡܙܡܐ ܒܦܘܡܐ ܩܕܝܫܐ ܕܝܫܘܥ ܡܫܝܚܐ، ܕܐܟܝ ܒܬ ܡܚܒܚ؟ ܐܢ ܗܡܙܡܢ̈ܗ ܠܐ ܫܡܥܚ ܠܗܘܢ، ܕܐܟܝ ܒܬ ܡܚܒܚ؟ ܚܘܒܐ ܕܟܝܐ ܟܐ ܐܬܐ ܡܢ ܚܙܝܬܐ ܘܫܡܥܬܐ. ܡܢܕܪܫ ܒܐܡܪܐ ܝܠܗ ܝܫܘܥ: ܐܢ ܦܘܩܕܢ̈ܝ ܢܛܪܝܬܘܢ، ܐܪܩܠܝܬܘܢ ܚܘܒܐ ܕܝܝ. ܐܗܐ ܝܠܗ ܦܘܩܕܢܝ ܩܬܘܟܘܢ، ܡܚܒܝܬܘܢ ܚܕ ܠܗܘ ܐܚܪܢܐ ܕܐܟܝ ܕܐܢܐ ܡܚܒܢ. ܒܫܡܥܝܐ ܝܬܘܢ، ܚܘܒܘܟܘܢ ܗܘܐ ܕܟܝܐ ܘܫܪܝܪܐ، ܝܥܢܝ ܬܡܝܙ. ܣܡܝܐܝܬ، ܝܥܢܝ ܗܡܫܐ ܒܨܠܘܬܐ. ܒܪܟܘ، ܠܐ ܠܝܛܝܬܘܢ، ܠܐ ܠܝܛܝܬܘܢ. ܣܒܒ ܐܠܗܐ ܝܗܒܠ ܝܠܗ ܡܡܠܠܐ، ܗܡܙܡܢ، ܙܟܪܐ. ܐܝܡܢ ܨܠܘܝܐ ܝܘܚ، ܗܡܙܘܡܐ ܝܘܚ ܥܡ ܐܠܗܐ. ܐܝܡܢ ܨܠܘܝܐ ܝܘܚ ܨܠܘܬܐ، ܗܡܙܘܡܐ ܝܘܚ ܥܡ ܐܠܗܐ. ܐܝܡܢ ܒܩܪܝܐ ܝܘܚ ܒܨܠܘܬܐ ܡܫܝܚܐ، ܣܒܒ ܐܢܝ ܒܬ ܝܪܬܝ ܐܪܥܐ. ܛܘܒܐ ܠܪ̈ܚܡܢܐ، ܐܠܗ ܒܬ ܗܘܐ ܪ̈ܚܡܐ. ܛܘܒܐ ܠܕܐܢܝ ܕܟܝ̈ܐ ܝܢܐ ܒܠܒܐ، ܐܢܝ ܒܬ ܚܙܝ ܠܐܠܗܐ. ܕܟܝܐ، ܗܘ ܡܨܐ ܚܙܐ ܠܐܠܗܐ. ܛܘܒܐ ܠܥܒܕܢ̈ܐ ܕܫܠܡܐ، ܠܐܢ ܕܐܠܗܐ ܒܬ ܦܝܫܝ ܩܪܝܐ. ܡܢܕܪܫ ܒܐܡܪܐ ܝܠܗ، ܚܕ ܒܪ ܡܢ ܐܢܫܐ، ܚܙܐ ܩܬܘܟܘܢ ܛܒܐ، ܫܦܝܪ ܠܘܟܘܢ ܡܫܝܚܐ. ܘܒܣܝܡ̈ܐ ܘܫܦܝܪ̈ܐ ܩܐ ܡܪܐ ܕܥܕܬܐ ܝܫܘܥ ܡܫܝܚܐ. ܣܒܒ ܗܝܡܢܘܬܐ ܕܠܐ ܦܘܠܚܢܐ ܛܒܐ ܡܝܬܐ. ܦܘܠܚܢܐ ܕܠܐ ܗܝܡܢܘܬܐ ܛܒܐ ܝܠܗ. ܗܝܡܢܘܬܐ ܕܠܐ ܦܘܠܚܢܐ ܛܒܐ ܡܝܬܐ ܝܠܗ. ܦܘܠܚܢܐ ܕܠܐ ܗܝܡܢܘܬܐ ܙܐ ܒܛܝܠܐ. ܐܦ ܓܘ ܝܥܩܘܒ ܫܠܝܚܐ ܒܫܡܥܝܐ ܝܬܘܢ، ܓܪܓ ܟܠ ܒܢܘܢ̈ܐ ܘܒܢܬ̈ܐ ܕܥܕܬܐ ܕܒܪܝܟܐ ܕܐܬܘܪ̈ܝܐ، ܥܠܡ̈ܐ، ܟܗܢ̈ܐ، ܫܡܫܢ̈ܐ، ܐܚܢܢ ܥܠܡܝ̈ܐ. ܟܠܢ ܐܝܬܠܢ ܘܠܝܬܐ، ܐܝܬܠܢ ܘܓܒܘܬܐ. ܦܪܩܚ ܓܘ ܕܐܗܐ ܓܪܓ ܕܥܕܬܐ، ܒܡܗܘܡܢܘܬܐ، ܡܫܡܥܢܘܬܐ، ܠܦܘܩܕܢ̈ܐ ܕܐܠܗܐ.